ນະມັດຖຸ ລັດຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍສຽງເກົ້າ. ຈະເລີນສຸກຈະເລີນພອນ ຍາດຕິທຳເບິດສູ່ຄູ່ສູ່ຄົນ. ມື້ນີ້ກະວັນທີ 5 ເດືອນ 8 ປີ 2026 ເນາະ, ກະຍັງພໍມີເວລາ ກະຈະມາຮ່ວມກັນສົນທະນາປາໄສທຳມະຕາມສົມຄວນ. ຈະເລີນພອນເດີ ຍາດຕິທຳທ່ານໃດເຂົ້າມາແລ້ວ ຊ່ອຍຄອມເມັນມາບອກແດ່ເດີວ່າສຽງຊັດເຈນດີບໍ່ ຟັງຢູ່ໃສແດ່ເນາະ. ມີຄຳຖາມອັນໃດທີ່ຄິດວ່າຈະເປັນປະໂຫຍດ ກະສາມາດຄອມເມັນເຂົ້າມາຮ່ວມກັນສົນທະນາທຳໄດ້ ແລະກະຢ່າລືມແຊໄປເປັນທຳມະທານນຳເນາະ. ແອນນາ ເພັງສະຫວັນ ຈະເລີນພອນ ສາທຸ. ປາວ ສີນະຄອນ ຈະເລີນພອນເດີ. ໂຍມເຜືອຄູນ ສາທຸ ສາທຸ. ໂນດ ສີ ພອນທະໄນວະ ພອນດາໄນວະ. ສິງບຸລີ ສຽງຊັດຄັບ. ຈະເລີນພອນ ສາທຸ ອະນຸໂມທະນາບຸນດ້ວຍ. ແຕະ ເສີດວົງສາ ນ້ອມກາບພະອາຈານ ຟັງຢູ່ໜອງບົກ ສາທຸ ຈະເລີນພອນ ອະນຸໂມທະນາບຸນນຳເດີ ຍາດຕິທຳເມືອງໜອງບົກ. ຢ່າລືມເດີ ເຂົ້າມາແລ້ວມີຄຳຖາມອັນໃດກະຄອມເມັນມາຮ່ວມສົນທະນາກັນ ແລະກະຢ່າລືມແຊໄປເປັນທຳມະທານນຳເນາະ. ລໍລະດາ ນ້ອມນະມັດສະການພະອາຈານ ຟັງຈາກສາລະວັນ ສຽງຊັດເຈນດີຂະນ້ອຍ ສາທຸ ສາທຸ. ນາງບ້ານນາ ກາບນະມັດສະການພະອາຈານ ຟັງຈາກອຳເພີຈະເລີນສິນ ຈັງຫວັດສະກົນນະຄອນ ຊັດເຈນດີ ສາທຸ ສາທຸ. ສຸກສາຄອນ ນິ່ງໜິງ ເພັດມີໄຊ ສາທຸເດີ. ນາງອີອີ້ ກອງແກ້ວ ສາທຸ. ແສງທຽນ ຈະເລີນພອນ. ລັດຕະນາ ຫຼວງພັກດີ ສາທຸ ສາທຸ ຂະນ້ອຍ ຈະເລີນພອນ. ບີ ໄຊຍະເລີດ ກາບສາທຸພະອາຈານ ອະນຸໂມທະນາບຸນນຳພະອາຈານເດີ. ຂະນ້ອຍ ສຽງຊັດເຈນດີຂະນ້ອຍ ສາທຸ ສາທຸ. ປີ ຟັງຢູ່ຈັງຫວັດເລີຍຄັບພະອາຈານ. ຈະເລີນພອນ ສາທຸ ສາທຸ ອະນຸໂມທະນາບຸນດ້ວຍ ຍາດຕິທຳທາງຈັງຫວັດເລີຍ. ຢ່າລືມເດີ ເຂົ້າມາແລ້ວແຊໄປເປັນທຳມະທານນຳ ແລ້ວກະມີຄຳຖາມອັນໃດກະສາມາດຄອມເມັນມາຮ່ວມກັນສົນທະນາເນາະ. ແອັບເປິ້ນ ບຸນວິໄສ ນ້ອມກາບນະມັດສະການພະອາຈານ ສາທຸ. ອຶ່ງຫຼວງລາດ ແມ່ພູເງິນ ກຸລາຄຳຕັນ ສາທຸເດີ. ນ້ອຍອະມອນ ສາທຸ ສາທຸ. ລໍຖ້າຈັກບຶດໜຶ່ງເນາະ ຈັ່ງຄ່ອຍຮ່ວມສົນທະນາໄປຕາມລຳດັບ ລໍຖ້າເວລາອີກໜ້ອຍໜຶ່ງ. ພອນຄຳ ແກ້ວວິໄສ ກາບສາທຸອາຈານ ຂ້ານ້ອຍຟັງຈາກແຂວງອຸດົມໄຊ ຝົນຕົກແຕ່ສຽງຊັດເຈນດີເດີ ຂໍໃຫ້ພະອາຈານສຸຂະພາບແຂງແຮງເດີ ສາທຸ ຈະເລີນພອນ ສາທຸ. ໂຫຍ ແກ້ວຮຸ່ງເຮືອງ ສາທຸ ສາທຸ ຂ້ານ້ອຍ ຈະເລີນພອນເດີ. ມາຄຳຖາມແລກເລີຍເນາະ ມາຄຳຖາມແລກເລີຍ. ເພິ່ນມີຄຳຖາມຖາມມາວ່າ ບຸນກັບກຸສົນຕ່າງກັນແນວໃດຂ້ານ້ອຍ? ບຸນກັບກຸສົນຕ່າງກັນແນວໃດນໍ? ຍາດຕິທຳຄິດວ່າມັນຕ່າງບໍ່? ເພາະວ່າບາງຄົນກໍບອກວ່າ ບຸນຄືທານ, ກຸສົນຄືການຟັງທຳ, ຄືການປະຕິບັດທຳ. ບາງຄົນກໍອາດຈະຄິດແບບນີ້ເນາະ. ທີນີ້ເຮົາກໍມາເບິ່ງຕາມຄວາມເປັນຈິງວ່າບຸນກັບກຸສົນນີ້ນະ ຄວາມຕ່າງຂອງມັນຄືຫຍັງ? ຄວາມຕ່າງຂອງມັນກໍຄືສັບ, ສັບຕ່າງກັນ. ກຸສະລະກັບປຸນຍະ ພາສາບາລີ. ປຸນຍະ ແປວ່າທຳມະຊາດທີ່ຊຳລະ ຊຳລະຫຍັງ? ຊຳລະຄວາມໂລບ ຄວາມໂກດ ຄວາມຫຼົງ ຊຳລະຄວາມຂີ້ຄ້ານ ມັກງ່າຍ ອິດສາ ລິດສະຍາຕ່າງໆ ອອກໄປຈາກໃຈຂອງເຮົາ ເອີ້ນວ່າບຸນເນາະ ຫຼືວ່າທຳມະຊາດທີ່ຄວນເຮັດໃຫ້ເຕັມກໍໄດ້. ກຸສົນ ບາດນີ້ ກຸສົນມັນແປໄດ້ຫຼາຍຄວາມໝາຍ ແປວ່າສະຫຼາດກໍໄດ້ ແປວ່າກຳຈັດກໍໄດ້ ແປວ່າຕັດກໍໄດ້ ແປວ່າເຮັດໃຫ້ສັ່ນຄອນກໍໄດ້ ແລ້ວແຕ່ຊິແປເນາະ. ເພາະສະນັ້ນ ຕ່າງແຕ່ສັບ ແຕ່ສະພາບທຳອັນດຽວກັນ. ບາງເທື່ອພະພຸດທະເຈົ້າເອີ້ນມັນວ່າກຸສົນ, ບາງເທື່ອພະພຸດທະເຈົ້າເອີ້ນມັນວ່າບຸນ, ບາງເທື່ອພະພຸດທະເຈົ້າເອີ້ນມັນວ່າກັນລະຍານະທຳ, ບາງເທື່ອກໍເອີ້ນວ່າພັດທະທຳ, ບາງເທື່ອກໍເອີ້ນວ່າທຳຂາວ, ກໍແລ້ວແຕ່ພະຜູ້ມີພະພາກເຈົ້າຈະຊົງມີຄວາມປະສົງຢາກຈະກ່າວຄຳໃດ. ແຕ່ວ່າເຖິງຈະກ່າວຄຳໃດກໍຕາມ ເປັນພຽງຊື່ທີ່ແຕກຕ່າງເທົ່ານັ້ນ, ແຕ່ສະພາວະທຳອັນດຽວກັນ. ຢ່າງເຊັ່ນ ພະພຸດທະເຈົ້າບອກວ່າ ຕັດສະມາ ກະລິຍະກັນລະຍານັງ ນິຈະຍັງສຳປະລາຍິກັງ ປຸນຍານິ ປະລະໂລກັດສະມິງ ປະຕິດຖາໂຫນຕິປານິນັງ. ເພາະເຫດນັ້ນ ທ່ານຜູ້ເປັນບັນດິດ ຄວນສັ່ງສົມແຕ່ກຳທີ່ດີງາມເອົາໄວ້, ເພາະບຸນທັງຫຼາຍເທົ່ານັ້ນ ເປັນທີ່ເພິ່ງຂອງໝູ່ສັດໃນໂລກໜ້າ. ໃນຄາຖາດຽວກັນນີ້ບອກວ່າ ຕັດສະມາ ກະລິຍະກັນລະຍານັງ ເພິ່ງກະທຳແຕ່ກຳທີ່ດີງາມ, ເພາະບຸນເປັນທີ່ເພິ່ງຂອງໝູ່ສັດໃນໂລກໜ້າ. ຕອນບອກ ບອກໃຫ້ເຮັດກຳດີງາມ, ແຕ່ຕອນເວົ້າເປັນທີ່ເພິ່ງບອກວ່າບຸນ. ສະນັ້ນ ກຳທີ່ດີງາມກັບບຸນກໍອັນດຽວກັນ, ບໍ່ໄດ້ແຕກຕ່າງກັນເນາະ. ເປັນຫຍັງພະຜູ້ມີພະພາກເຈົ້າຄືບອກວ່າບຸນເປັນທີ່ເພິ່ງຂອງໝູ່ສັດໃນໂລກໜ້າ? ຄືບໍ່ບອກວ່າກຸສົນເປັນທີ່ເພິ່ງຂອງໝູ່ສັດໃນໂລກໜ້າ? ກໍເພາະວ່າເວົ້າບຸນແລ້ວກໍບໍ່ຕ້ອງເວົ້າກຸສົນ, ເວົ້າກຸສົນແລ້ວກໍບໍ່ຕ້ອງເວົ້າບຸນ, ອັນດຽວກັນເນາະ. ທານກຸສົນ, ສີນກຸສົນ, ພາວະນາກຸສົນ. ທານກໍເປັນບຸນ, ສີນກໍເປັນບຸນ, ພາວະນາກໍເປັນບຸນນັ້ນແຫຼະເນາະ. ອັນນີ້ກໍຕອບໃຫ້ແບບນີ້ເນາະ. ບາງບຸກຄົນອາດຈະເຂົ້າໃຈວ່າ ທານນີ້ເປັນແຄ່ບຸນຕິອາຈານ? ການຟັງທຳ, ການປະຕິບັດທຳຈັ່ງເປັນກຸສົນບໍ? ກໍບໍ່ແມ່ນດອກເນາະ. ທານຂອງບັນດິດກໍຄືທານທີ່ປະກອບດ້ວຍປັນຍາ, ມີປັນຍາປະກອບຄືກັນ. ກະຫວັງວ່າຈະເຂົ້າໃຈເນາະ, ຫວັງວ່າຈະເຂົ້າໃຈ. ອະນຸໂມທະນາບຸນນຳໝົດສູ່ຜູ້ສູ່ຄົນນະ ທີ່ເຂົ້າມາແລ້ວ. ພຸດທະພາຕິກາ, ນາລິນ ແສນລາດນະ, ຄຳສາ ສິນ ສົນດາລາ, ສາທຸເດີ. ພະຊະລະພົນ, ພະອາຈານຢູ່ແຂວງໄຫນຄັບ? ອໍ ຈະເລີນພອນ, ຢູ່ນະຄອນຫຼວງວຽງຈັນເນາະ, ຢູ່ນະຄອນຫຼວງວຽງຈັນ. ທອນເພຍ ສາຂາ, ສາທຸ ສາທຸ, ຟັງຈາກນາຕານ, ສຽງຊັດເຈນດີ. ສາທຸເດີ ຍາດຕິທຳນາຕານ. ແບບໄຫນທີ່ເທີຮັກ, ນ້ອມກາບນະມັດສະການ, ສາທຸ ຂ້ານ້ອຍແຊແລ້ວເດີ. ອະນຸໂມທະນາບຸນນຳເດີ, ຜູ້ໃດແຊຜູ້ນັ້ນກະໄດ້ບຸນກໍທຳມະທານໄປເນາະ. ວີລະເພັນ ພຸດທາ, ກາບນະມັດສະການພະອາຈານແຊມ, ຟັງຈາກນະຄອນພະນົມ, ຊັດເຈນດີເຈົ້າຄ່ະ, ສາທຸ ສາທຸ. ໄພບູນ ແກ້ວຈັນທະລາ, ນ້ອມກາບສາທຸຂ້ານ້ອຍ, ອະນຸໂມທະນາບຸນນຳທຸກຄົນທຸກທ່ານທີ່ເຂົ້າມາແລ້ວ. ອາລີລັດ ປະທິເກ, ນ້ອມຈິດກາບສາທຸ. ແກ້ງກ້ອນ ສົນໄຊຊະນະ, ສາທຸ. ແພງ ໄຊພະສີ, ນ້ອມກາບອະນຸໂມທະນາ, ສາທຸບຸນນຳເດີຂ້ານ້ອຍ. ແມ່ແວວ ຂັນທະບູລີ, ນ້ອມກາບນະມັດສະການພະອາຈານ, ສາທຸ ສາທຸ. ມາຕໍ່ອີກຈັກຄຳຖາມໜຶ່ງເນາະ. ສັດມະນຸດເຮົາຊິເລີກຊົ່ວໄດ້ບໍ່? ເພິ່ນຖາມວ່າ ສັດມະນຸດເຮົາຊິເລີກຊົ່ວໄດ້ບໍ່? ຄວາມຊົ່ວມີຫຼາຍແບບຫຼາຍລະດັບເນາະ, ຄວາມຊົ່ວມີຫຼາຍແບບຫຼາຍລະດັບ. ຄວາມຊົ່ວທາງກາຍກໍມີ, ຄວາມຊົ່ວທາງວາຈາກໍມີ, ຄວາມຊົ່ວທາງໃຈກໍມີນະ. ທີນີ້ຖາມວ່າ ພວກມະນຸດຈະລະຄວາມຊົ່ວໄດ້ບໍ່? ຫາກເຈົ້າບໍ່ເຄື່ອນໄຫວກາຍ ເຮັດສິ່ງທີ່ບໍ່ດີ, ເຈົ້າກໍລະຄວາມຊົ່ວທາງກາຍໄດ້. ຫາກເຈົ້າບໍ່ເຄື່ອນໄຫວວາຈາ, ເປັ່ງວາຈາອອກມາແນວບໍ່ດີ, ເຈົ້າກໍລະຄວາມຊົ່ວທາງວາຈາໄດ້, ແຕ່ຄວາມຊົ່ວທາງໃຈນີ້ມັນລະໄດ້ຍາກນະ, ມັນລະໄດ້ຍາກ. ມັນບໍ່ຈຳເປັນຕ້ອງຂ້າຕ້ອງແກງໃຜ, ມັນບໍ່ຈຳເປັນຕ້ອງລັກຂະໂມຍສໍ້ໂກງ ປະພຶດຜິດໃນກາມ ດື່ມນ້ຳເມົາອີ່ຫຍັງ, ມັນບໍ່ຈຳເປັນຕ້ອງຕົວະຕ້ອງຕົ້ມ ຕ້ອງສໍ້ຕ້ອງສຽດຫຍັງ, ແຕ່ວ່າຄວາມໂກດເຄືອງ ຄວາມພະຍາບາດມາດຮ້າຍ ຄວາມອິດສາລິດສະຍາ ຄວາມຖືເນື້ອຖືໂຕໃນໃຈນີ້ນະ ມັນເປັນບາບຄືກັນ. ໄອ້ໂຕນີ້ມັນລະຍາກເນາະ. ຜູ້ທີ່ລະກິເລດໄດ້ ບໍ່ເຮັດບາບອະກຸສົນເລີຍ ກໍມີແຕ່ພະອະລະຫັນຜູ້ດຽວ. ພະອະລະຫັນເທົ່ານັ້ນຈຶ່ງຈະລະຄວາມຊົ່ວໄດ້ທັງໝົດເນາະ. ນອກຈາກນັ້ນກໍຍັງມີຄວາມຊົ່ວຢູ່, ແມ້ແຕ່ພະໂສດາບັນ ສະກະທາຄາມິ ອະນາຄາມິ ກໍຍັງມີບາບອະກຸສົນໃນໃຈຢູ່. ໂສດາບັນກໍລະໄດ້ສ່ວນໜຶ່ງ, ສະກະທາຄາມິກໍລະໄດ້ຫຼາຍຂຶ້ນ, ອະນາຄາມິກໍລະໄດ້ຫຼາຍຂຶ້ນກວ່າເກົ່າ. ແຕ່ວ່າພະອະລະຫັນເທົ່ານັ້ນທີ່ຈະບໍ່ເຮັດຊົ່ວເລີຍໂດຍປະການທັງປວງ. ເພາະສະນັ້ນ ຖາມວ່າມະນຸດນີ້ນະ ຈະລະຄວາມຊົ່ວໄດ້ບໍ່? ພະພຸດທະເຈົ້າກໍມະນຸດ ແຕ່ກໍລະຄວາມຊົ່ວໄປແລ້ວ. ພະອະລະຫັນທັງຫຼາຍ ມີພະສາລີບຸດ ພະໂມກຄັນລານະເປັນຕົ້ນ ກໍລະຄວາມຊົ່ວໄປແລ້ວ. ແມ້ແຕ່ຜູ້ອື່ນໆທີ່ເຮົາອາດຈະບໍ່ໄດ້ກ່າວເຖິງ ທີ່ບັນລຸອະລະຫັນ ກໍລະຄວາມຊົ່ວໄປໝົດຄືກັນ. ກໍມະນຸດນັ້ນແຫຼະລະຄວາມຊົ່ວໄດ້. ແຕ່ຖາມວ່າພວກເຮົາທຳມະດາທົ່ວໄປນີ້ເດ ສາມາດລະຄວາມຊົ່ວໄດ້ບໍ່? ກໍຕ້ອງບອກວ່າ ລະໄດ້ບາງການບາງເວລາ, ລະໄດ້ບາງຍາມ, ລະໄດ້ບາງຢ່າງ. ແຕ່ຖ້າຫາກວ່າເຮົາບໍ່ລະມັນເລີຍນີ້ນະ ສັງຄົມຢູ່ລຳບາກເດ້, ສັງຄົມຢູ່ລຳບາກໂລດ. ສະນັ້ນພວກເຮົາກໍຊື່ວ່າພະຍາຍາມພາກັນລະຢູ່, ລະກິເລດຂັ້ນຫຍາບໆ ແລ້ວກໍຄ່ອຍປະພຶດປະຕິບັດທຳ ລະກິເລດທີ່ລະອຽດຂຶ້ນ ຕາມມັນທັນຂຶ້ນເລື້ອຍໆ, ກິເລດມັນກໍເກີດຂຶ້ນໃນໃຈໄດ້ໜ້ອຍລົງ ໜ້ອຍລົງ. ກໍຊື່ວ່າເຮົາກຳລັງລະກິເລດກັນເນາະ. ຟັງທຳຢູ່ຕອນນີ້ນີ້ກໍຊື່ວ່າລະກິເລດ. ລະຫຍັງລະ? ເວລາວິຊາຄວາມຮູ້ມັນເກີດຂຶ້ນ ມັນກໍລະອະວິຊາ, ລະຄວາມໂງ່ເຂົາງົມງາຍ, ລະຄວາມບໍ່ຮູ້ຕ່າງໆນະ, ມັນກໍຊື່ວ່າລະຄືກັນ. ອະນຸໂມທະນາບຸນນຳຜູ້ຖາມເດີ້. ເກສອນສະຫວັນ ສັງສິນໄຊ ນະມັດສະການພະອາຈານ, ນ້ອມຮັບຟັງທຳຈາກພະອາຈານ, ໄດ້ແຊທຳຂອງພະອາຈານແລ້ວເຈົ້າຂ້າ. ຈະເລີນພອນ ສາທຸ. ລັດຊະດາ ສົມລົດມົນຕີ ກາບສາທຸ ສາທຸຂ້າ, ສາທຸດ້ວຍເນາະ. ໄລ ໂທ ລຳມາ ສາທຸ ສາທຸເຈົ້າຂ້າ, ຈະເລີນພອນເດີ້. ໄກ່ແກ້ວ ສຸພາສິນ ສາທຸ, ຂ້ານ້ອຍຟັງຢູ່ທາງອັດຕະປື, ສຽງແຈ້ງດີ, ອະນຸໂມທະນາບຸນນຳເດີ້ ຍາດຕິທຳທາງອັດຕະປື. ຂໍໃຫ້ມີຄວາມສຸກຄວາມຈະເລີນກັນທຸກຜູ້ທຸກຄົນ. ຢ່າລືມເດີ້ ຜູ້ໃດເຂົ້າມາແລ້ວ ມີຄຳຖາມກະຮ່ວມກັນຄອມເມັນເຂົ້າມາຖາມ ແລະກະຢ່າລືມແຊໄປເປັນທຳມະທານເນາະ ເພື່ອໃຫ້ຄົນອື່ນໄດ້ມີໂອກາດໄດ້ຍິນໄດ້ຟັງ. ບີບີ ນ້ອມນະມັດສະການ ສາທຸ. ຕາມຫາຜູ້ຮັກສາປະຕູຫົວໃຈ ຊື່ເຟສເພິ່ນ. ເພັດສະດາວົງ ສາທຸ ສາທຸ ອະນຸໂມທາມິ ອະນຸໂມທະນາບຸນນຳເດີ້. ມາເບິ່ງອີກຄຳຖາມໜຶ່ງເນາະ. ຂ້ານ້ອຍຂໍຖາມແດ່ ຄຳວ່າທຳແຕກເກີດຈາກຫຍັງ? ລະແມ່ອອກພໍ່ອອກກະມີບໍ່ວ່າທຳແຕກ? ເພາະຂ້ານ້ອຍເຫັນສ່ວນຫຼາຍມີແຕ່ຜູ້ເພິ່ນບວດລະທຳແຕກ, ອະນຸເຄາະຂ້ານ້ອຍແດ່. ແມ່ນຫຍັງເນາະທຳແຕກ ເພິ່ນວ່າ ເປັນແບບໃດເນາະ ໄອ້ຄຳວ່າທຳແຕກ ທຳແຕກນີ້ນະ? ຍາດໂຍມເດ ມີໂອກາດເປັນບໍ່ທຳແຕກນີ້? ຄຳວ່າທຳແຕກກໍຄືວິປະລິດນັ້ນເອງເນາະ, ວິປະລິດ ຈິດວິປະລິດ ຄາດເຄື່ອນ ເຮົາກໍເອີ້ນວ່າທຳແຕກ. ເປັນຫຍັງຈຶ່ງເອີ້ນວ່າທຳແຕກລະ? ສ່ວນຫຼາຍລະເກີດຈາກການປະຕິບັດທຳແບບບໍ່ຮູ້ບໍ່ເຂົ້າໃຈ. ເມື່ອປະຕິບັດທຳແບບບໍ່ຮູ້ບໍ່ເຂົ້າໃຈ, ເມື່ອຈິດໃຈມັນເລີ່ມສະຫງົບ ມັນກໍເລີ່ມຈະມີມະໂນພາບ, ຈິດປຸງແຕ່ງມະໂນພາບ ໃຫ້ເຫັນນີ້ໃຫ້ເຫັນນັ້ນ, ບາງເທື່ອກໍຄິດວ່າຕົວເອງເຫາະເຫີນເດີນອາກາດໄດ້ ຈັ່ງຊີ້ເປັນຕົ້ນນະ, ກໍເຮັດໃຫ້ຈິດມັນວິປະລິດໄປ. ເຂົາກໍເລີຍເອີ້ນຄົນແບບນີ້ວ່າທຳແຕກເນາະ. ສະນັ້ນ ຜູ້ຈະປະຕິບັດທຳໝວດໃດໆກໍຕາມ ກໍຄວນທີ່ຈະມີອາຈານສອນ, ມີຜູ້ແນະນຳ. ຫາກບໍ່ມີອາຈານ, ບໍ່ມີຜູ້ແນະນຳເນຍ ເວລາສະພາບທຳທີ່ມັນເກີດຂຶ້ນໃນຂະນະທີ່ເຮົາກຳລັງປະຕິບັດໄປນີ້ນະ, ເຮົາບໍ່ເຂົ້າໃຈ, ເຮົາຈະຫຼົງໃນ ສິ່ງທີ່ມັນມາປາກົດຫັ້ນ ກໍເຂົ້າໃຈວ່າຕົວເອງນີ້ໄດ້ນີ້ໄດ້ນັ້ນ ເປັນນີ້ເປັນນັ້ນ ຫຼັບຕາລົງເຫັນນີ້ເຫັນນັ້ນ ເຫັນນະລົກເຫັນສະຫວັນກໍວ່າໄປ ສຸດທ້າຍແລ້ວກໍພ້ຽນໄປກໍມີເນາະ. ມີຫຼາຍຄົນພະຍາຍາມຕິດຕໍ່ເຂົ້າມາສອບຖາມອາດຕະມາ ແບບຂ້ານ້ອຍນີ້ເອີ້ນວ່າປະຕິບັດທຳຖືກຕ້ອງບໍ່? ແບບຂ້ານ້ອຍເອີ້ນວ່າໄດ້ຊານຂັ້ນໃດແລ້ວ ໄດ້ອະພິນຍາຂັ້ນໃດແລ້ວ ກໍມີບາງຄົນ. ຂໍເລົ່າເລື່ອງໜຶ່ງສູ່ຟັງເນາະ ມີເລື່ອງຂອງຄູບາອາຈານທີ່ຢູ່ໃກ້ໆນີ້ແຫຼະ. ເພິ່ນກໍເປັນພະໃໝ່ທີ່ມີສັນທະໃນການປະຕິບັດທຳ ມັກປະຕິບັດນະ. ພໍບວດມາແລ້ວ ກໍບໍ່ໄດ້ຊອກຫາຄູບາອາຈານອີ່ຫຍັງ ກໍມີແຕ່ເຂົ້າໃຈວ່າປະຕິບັດກໍຄືໄປນັ່ງສະມາທິ ຫຼັບຫູຫຼັບຕາຢູ່ໃນປ່າໃນເຂົາ ກໍເອີ້ນວ່າປະຕິບັດແລ້ວ ກໍເລີຍໄປເນາະ. ເພິ່ນກໍໄປນັ່ງສະມາທິຢູ່ໃນຖ້ຳຜູ້ດຽວ ນັ່ງສະມາທິພໍໃຈມັນເລີ່ມສະຫງົບ ກໍເຫັນພາບນີ້ເຫັນພາບນັ້ນເດ້ ບັດນີ້ເດ້. ເອົາໄປເອົາມາມີພາບຜູ້ຍິງມາປາກົດ ແກ້ຜ້າເປືອຍຜ້າມາໃສ່ ເອີ້ນມາພີ້ ມາພີ້ ວ່າຊັ້ນ. ເພິ່ນນີ້ກໍເຫັນພາບນັ້ນແລ້ວກໍແກ້ຜ້າແລ່ນໃສ່ຄືກັນ. ແກ້ຜ້າກໍແລ່ນໃສ່ເນາະ ແລ່ນໄປໃສ່ເຂົາ. ມັນຊິມີຫຍັງລະ? ຕົວເອງສ້າງມະໂນພາບຂຶ້ນມາເອງ ມັນບໍ່ໄດ້ມີແທ້. ເຫັນ ເຫັນແທ້ ແຕ່ມັນບໍ່ໄດ້ມີແທ້. ບໍ່ຮູ້ວ່າມັນເປັນພາບຫຼອນ ກໍແລ່ນໄປ. ພວກຍາດໂຍມ ພວກຄູບາອາຈານໄດ້ແລ່ນຄຸບເອົາ ເອົາມາປົວ. ໂອ້ຍ ມັນກໍບໍ່ດີງ່າຍແຫຼະ ເພາະວ່າເປັນແບບນັ້ນແລ້ວ ເຖິງດີກໍບໍ່ປົກກະຕິແລ້ວນະ. ແບບນີ້ເຂົາເອີ້ນວ່າທຳແຕກເນາະ. ເຄີຍໄດ້ຍິນອາຈານໃຫຍ່ສົມພົບ ໂຊຕິປັນໂຍ ເພິ່ນໄດ້ເລົ່າເລື່ອງກ່ຽວກັບເພິ່ນຕອນເພິ່ນປະຕິບັດ ກໍມີຫຼວງພໍ່ອົງໜຶ່ງ ຫຼວງພໍ່ອົງນີ້ກໍໄປປະຕິບັດນຳກັນວ່າຊັ້ນ. ປາກົດວ່າປະຕິບັດທຳໄປປະຕິບັດທຳມາລະ ຍ່າງລົງມາແຕ່ກຸຕິມາຫາ ເອີ້ນໃສ່ເພິ່ນ ສົມພົບ ສົມພົບ ໄປນຳເຮົາບໍ່? ເພິ່ນກໍຖາມວ່າ ໄປໃສຂະນ້ອຍ? ເຫາະຕົວະ ເພິ່ນວ່າ. ໂອ້ຍ ບໍ່ໄປນຳດອກ ຄັນແບບນັ້ນນະ ວ່າຊັ້ນ. ເອົາ ຄັນບໍ່ໄປນີ້ ເຮົາຊິໄປໄດ໋ ເພິ່ນວ່າ. ຫຼວງພໍ່ອົງນັ້ນກໍຍ່າງຂຶ້ນໄປກຸຕິ ໄປໂດດກຸຕິ ເຂົ້າໃຈວ່າຕົວເອງເຫາະໄດ້. ຕົກກຸຕິ ປ່ວຍນະ ເຈັບປ່ວຍ ໄດ້ເອົາໄປໂຮງໝໍເນາະ. ມື້ວານມື້ກ່ອນນີ້ຄືກັນ ມີອັນຂ່າວອອກມາໃນໂຊຊຽວເນາະ ຄົນທາງອິນເດຍພຸ້ນແຫຼະ ເພິ່ນກໍໄປປະຕິບັດທຳ ໄປຝຶກແບບໂຍຄີອີ່ຫຍັງຕ່າງໆຫັ້ນແຫຼະ. ເພິ່ນລະຄິດວ່າເພິ່ນເຫາະໄດ້ນະ ກໍຢາກຈະເຫາະໃຫ້ກັບພວກຍາດໂຍມເຂົາເຈົ້າເບິ່ງວ່າຊີ້ເຖາະ. ກໍໄປຢູ່ໜ້າຜາ ແລ້ວກໍໂດດໜ້າຜາ ຫ້ວຍ ມັນກໍຕົກໜ້າຜາຕາຍຫັ້ນແຫຼະ ກໍຕາຍຈ້ອຍນະ. ຂ່າວອອກມື້ວານມື້ກ່ອນນີ້ແຫຼະ. ເພາະສະນັ້ນນີ້ແຫຼະເອີ້ນວ່າຄວາມວິປະລິດຂອງຈິດໃຈເນາະ. ຄວາມວິປະລິດຂອງຈິດໃຈນີ້ນະ ເພິ່ນເອີ້ນວ່າທຳແຕກ. ເປັນຫຍັງຈຶ່ງເອີ້ນວ່າທຳແຕກລະ? ເກີດມາຈາກການທີ່ຕົວເອງນີ້ໄປປະຕິບັດທຳ ແຕ່ບໍ່ເຂົ້າໃຈອຸບາຍໃນການປະຕິບັດທຳ, ບໍ່ຮູ້ວ່າອັນໃດຄືສີນ, ອັນໃດຄືສະມາທິ, ອັນໃດເຫດເກີດຂຶ້ນຂອງສະມາທິ, ອັນໃດຄືປັນຍາ, ອຸບາຍໃນການຈະເລີນສີນ ສະມາທິ ປັນຍາຄືແນວໃດ? ການຈະເລີນສະມາທິຕ້ອງເຮັດແນວໃດ? ມັນມີອີ່ຫຍັງແດ່ໃນຂັ້ນຕອນຂອງການຈະເລີນສະມາທິ ແຕ່ລະໝວດ ແຕ່ລະໝວດ ຈະເລີນແລ້ວມັນຊິເປັນແບບໃດ? ເມື່ອມັນເປັນແບບນັ້ນແລ້ວຄວນເຮັດແນວໃດ? ຄວນໃສ່ໃຈແນວໃດ? ເຮົາບໍ່ໄດ້ຮູ້ແບບນັ້ນ ເຮົາກໍເລີຍໄປປະຕິບັດຕາມທີ່ເຮົາຄິດວ່າມັນໜ້າຈະເປັນແບບນັ້ນ. ສຸດທ້າຍແລ້ວກະເປັນປັດໄຈໃຫ້ໄດ້ໂທດຊ້ຳເນາະ. ແລ້ວຖາມວ່າໂຍມເປັນບໍ່ລະ? ຈະເປັນພະກໍຕາມ ເປັນໂຍມກໍຕາມແຫຼະ ຫາກບໍ່ເຂົ້າໃຈ ແລ້ວກໍໄປເຮັດຕາມທີ່ຕົວເອງຄິດວ່າມັນຈະເປັນແບບນັ້ນ ກໍມີໂອກາດເປັນແບບດຽວກັນທັງໝົດເດ້ເນາະ. ແຕ່ສ່ວນຫຼາຍຈະເກີດກັບພະ ເພາະວ່າຍາດໂຍມແທ້ກໍບໍ່ຄ່ອຍໄດ້ປະຕິບັດຈິງຈັງ, ແຕ່ພະນີ້ເພິ່ນປະຕິບັດຈິງຈັງ ແລະ ສະພາບທຳມັນເກີດຂຶ້ນ ເພິ່ນນຳມັນບໍ່ທັນ ບໍ່ເຂົ້າໃຈມັນ ກໍເລີຍເປັນປັດໄຈໃຫ້ເປັນແບບນັ້ນ. ແສງມະນີ ສະວົງສີ ສະວົງໄຊ ສາທຸເດີ. ນິໂຄ ລໍໄຊປັນຍາ ກາບນະມັດສະການພະອາຈານ ສາທຸ ຈະເລີນພອນເດີ. ວັນນີ ສີອຳພອນ ສາທຸ ນ້ອມນະມັດສະການພະອາຈານ ຟັງຈາກຫຼັກ 20 ເດີຂ້ານ້ອຍ ອະນຸໂມທະນາບຸນເດີ ຍາດຕິທຳຫຼັກ 20. ເອິງຫຼວງລາດ ນ້ອມກາບຂໍໂອກາດຖາມ ຜູ້ ຜູ້ຮູ້ທຳ ແລະ ຜູ້ເຫັນທຳຕ່າງກັນແນວໃດຂະນ້ອຍ? ຊ່ວຍອະທິບາຍແດ່. ຜູ້ຮູ້ທຳ ແລະ ຜູ້ເຫັນທຳຕ່າງກັນແນວໃດ? ເວົ້າໃຫ້ຕ່າງກໍຕ່າງ, ເວົ້າໃຫ້ບໍ່ຕ່າງກໍບໍ່ຕ່າງ, ແລ້ວແຕ່ວ່າຢາກຈະອະທິບາຍແນວໃດເນາະ. ຜູ້ຮູ້ທຳກັບຜູ້ເຫັນທຳ, ຖ້າຫາກເວົ້າໃຫ້ມັນຕ່າງ, ຮູ້ແບບເຂົ້າໃຈທຳມະ. ຄັນເວົ້າໃຫ້ມັນຕ່າງເດ້, ຜູ້ຮູ້ທຳໝາຍເຖິງຮູ້ຕົວບົດຂອງທຳມະ, ຮູ້ວ່າທານເປັນແນວນີ້, ສີນເປັນແນວນີ້, ພາວະນາເປັນແນວນີ້, ສີນ ສະມາທິ ປັນຍາເປັນແນວນີ້, ການປະຕິບັດເປັນແບບນີ້, ແບບນີ້ເອີ້ນວ່າຮູ້. ແຕ່ຜູ້ເຫັນທຳໝາຍເຖິງຜູ້ເຂົ້າເຖິງທຳແລ້ວ, ບັນລຸທຳແລ້ວ, ຮູ້ແຈ້ງທຳແລ້ວ, ເອີ້ນວ່າຜູ້ເຫັນທຳ. ຖ້າຫາກຢາກຈະອະທິບາຍຄຳວ່າຮູ້ທຳກັບເຫັນທຳໃຫ້ຕ່າງກັນ, ແຕ່ຖ້າຫາກຈະອະທິບາຍຮູ້ທຳກັບເຫັນທຳໃຫ້ເໝືອນກັນເດ, ຮູ້ອະລິຍະສັດສີ່, ຮູ້ສີນ ສະມາທິ ປັນຍາ, ເຮັດໃຫ້ມັນສົມບູນ ແລ້ວເອີ້ນວ່າຮູ້ກໍໄດ້ ແລະ ເອີ້ນວ່າເຫັນກໍໄດ້. ບໍ່ໄດ້ແຕກຕ່າງກັນ, ຫາກຈະອະທິບາຍໃຫ້ບໍ່ແຕກຕ່າງກັນ, ແລ້ວແຕ່ວ່າຜູ້ທີ່ເອົາມາເວົ້ານີ້ມີຄວາມປະສົງຈະເວົ້າແນວໃດເທົ່ານັ້ນເອງເນາະ. ແມ່ວອນ ເມືອງມະນີ, ນ້ອມກາບສາທຸ ຂ້ານ້ອຍຮັບຟັງຈາກສະຫວັນນະເຂດ, ອະນຸໂມທະນາບຸນເດີ. ຕິ່ງ ຈັນທະພູວົງ, ນ້ອມກາບຂ້ານ້ອຍ ສາທຸ. ສຸນິສາ ວົງສຸວັນ, ກາບພະອາຈານ ສາທຸເດີ. ເພັດສະໝອນ ວົງພະຈັນ, ສາທຸ ສາທຸ. ບົວຄຳ ເປັງ, ນ້ອມກາບນະມັດສະການພະອາຈານ, ຟັງຢູ່ນະຄອນພະນົມ, ສຽງຊັດເຈນດີ, ອະນຸໂມທະນາບຸນນຳເດີ ພໍ່ເປັງ. ວີນາ ຄັດຊະພົງ, ນະມັດສະການພະອາຈານເຈົ້າຄ່ະ. ໂຍມໄດ້ຟັງທຳຈາກພະອາຈານຕອບຄຳຖາມ ທີ່ມີຜູ້ຖາມວ່າເປັນໜີ້ແລ້ວຍັງໄມ່ທັນໄດ້ໃຊ້ໜີ້ ຕາຍກ່ອນ, ໂຍມກໍເລີຍຢາກຈະຖາມຕໍ່ອີກວ່າ ຖ້າເຈົ້າໜີ້ພະຍາບາດຂຸ່ນເຄືອງລູກໜີ້ ສາບແຊ່ງໄມ່ໃຫ້ອະໂຫສິໃຫ້ ລູກໜີ້ຈະມີວິບາກກຳຕິດຕາມໄປຫຼືເປົ່າເຈົ້າຄະ? ອາດຕະມາໄດ້ອະທິບາຍໄວ້ແລ້ວໃນຄລິບນັ້ນວ່າ ເຮົາຕ້ອງແຍກກັນລະຫວ່າງໜີ້ກັບບຸນບາບນະ, ໜີ້ກັບບຸນບາບເນາະ. ໜີ້ເນີ້ຍມັນໄມ່ເປັນບຸນ ມັນໄມ່ເປັນບາບ, ແຕ່ຄວາມໂລບ ຄວາມໂກດ ຄວາມຫຼົງໃນໃຈນີ້ມັນເປັນບາບເນາະ. ຖ້າຫາກວ່າລູກໜີ້ໄມ່ຍອມໃຊ້ໜີ້ ໂດຍຄິດຈະໂກງໄປເລີຍ, ໄມ່ໃຊ້ກໍໄດ້, ໄມ່ໃຊ້ກໍໄມ່ເປັນໄລ, ມີຢູ່ກໍໄມ່ໃຊ້, ຢ່າງເงี้ຍມັນເປັນອະກຸສົນ, ເປັນໂທດຂໍ້ອະທິນນາທານ, ມັນເປັນກຳດ້ວຍ, ເປັນໜີ້ແລະເປັນກຳດ້ວຍ. ແຕ່ບາງຄົນທີເນີ້ຍ ເຖິງຈະເປັນໜີ້ກໍຈິງ, ແຕ່ວ່າເຂົາໄມ່ມີ ເຂົາກໍເລີຍໄມ່ສາມາດທີ່ຈະໄປໃຊ້ໜີ້ເຈົ້າໜີ້ໄດ້ນະ. ເຂົາໄມ່ໄດ້ມີຈິດຈະຄິດຈະຄົດຈະໂກງອະໄລເລີຍ, ກໍຫາເຊົ້າກິນຄ່ຳ ຫາໄປເລື້ອຍໆນັ້ນແຫຼະ, ຕ້ອງການຈະໃຊ້ໜີ້ຢູ່ ແຕ່ວ່າມັນຍັງໄມ່ມີ. ໄອ້ຢ່າງເນີ້ຍມັນຍັງໄມ່ເປັນອະກຸສົນກຳຂໍ້ໃດເລີຍ, ເພາະໄມ່ມີຄວາມຄິດຈະສໍ້ໂກງອະໄລນະ. ແຍກກັນເປັນສອງປະເດັນໃຊ່ໄໝ? ລະຫວ່າງຄິດຈະໂກງໄປເລີຍກັບໄມ່ໄດ້ຄິດຈະໂກງເນາະ. ຕໍ່ຖ້າຄິດຈະໂກງຂອງເຂົາໄປເລີຍ ໄມ່ຢາກໃຊ້ ມີກໍໄມ່ໃຊ້ ຢ່າງເงี้ຍ ອັນນີ້ເປັນອະທິນນາທານໄດ້ສຳລັບລູກໜີ້. ແຕ່ທີນີ້ເຈົ້າໜີ້ ຫາກເຈົ້າໜີ້ມີການຂົ່ມຂູ່ ມີການດ່າວ່າ ມີການສາບແຊ່ງ ຖາມວ່າລູກໜີ້ຈະມີກຳໄໝ? ກຳມັນໄມ່ມີກັບລູກໜີ້ສິ. ໃຄເປັນຄົນສາບແຊ່ງກໍຄົນນັ້ນແຫຼະມີກຳ, ໃຄເປັນຄົນດ່າ ເປັນຄົນວ່າ ເປັນຄົນຂົ່ມ ເປັນຄົນຂູ່ ກໍຄົນນັ້ນແຫຼະເປັນອະກຸສົນກຳໃນໃຈເຂົາ. ອະກຸສົນກຳກໍຕາມຄົນນັ້ນໄປ. ຫາກລູກໜີ້ກໍພະຍາຍາມດ່າວ່າຄືນ, ພະຍາຍາມທີ່ຈະກົບເກື່ອນເລື່ອງທີ່ໄມ່ດີຂອງຕົວເອງ ທີ່ໄມ່ຢາກໃຊ້ໜີ້ເຂົາ, ເອົາ ລູກໜີ້ກໍປະກອບອະກຸສົນເພີ່ມ. ລູກໜີ້ກໍຕ້ອງມີອະກຸສົນນຳຕົວໄປໃນຊາດຕໍ່ໆໄປເນາະ. ໜີ້ໄມ່ສາມາດຕິດຕາມຄົນຕາຍໄປສູ່ໂລກໜ້າໄດ້ຫຼອກ, ແຕ່ກຳດີກຳຊົ່ວທີ່ບຸກຄົນທຳໄວ້ຕ່າງຫາກທີ່ຕິດຕາມຄົນຕາຍໄປ. ສະນັ້ນ ຈະເປັນເຈົ້າໜີ້ ຈະເປັນລູກໜີ້ກໍຕາມ, ຫາກປ່ອຍໃຫ້ອະກຸສົນເກີດຂຶ້ນໃນໃຈ ຄອບງຳຈິດໃຈ, ອະກຸສົນນັ້ນແຫຼະ ມັນກໍຈະໄປບັ່ນທອນຄວາມສຸກຂອງເຮົາໃນອະນາຄົດ, ເປັນປັດໄຈໃຫ້ເຂົ້າເຖິງອະບາຍ ທຸກຄະຕິ ວິນິບາດດ້ວຍນະ. ເກີດມາພົບຊາດໃດໆ ຈະເປັນຄົນຂີ້ລິ້ວຂີ້ເຫຼເພາະຄວາມໂກດເຄືອງ. ຖ້າມີການດ່າວ່າເຂົາອອກໄປ ກໍຈະເປັນປັດໄຈໃຫ້ໄດ້ຍິນແຕ່ຄຳດ່າ ຄຳວ່າ ຄຳທີ່ໄມ່ດີໃນອະນາຄົດດ້ວຍ. ນະ. ອັນນີ້ຕອບໃຫ້ແບບນີ້ເນາະ ບຸນບາບໄມ່ໄດ້ຢູ່ທີ່ການສາບແຊ່ງຂອງໃຄ ເຂົ້າໃຈນະ. ບຸນບາບໄມ່ໄດ້ຢູ່ທີ່ການສາບແຊ່ງຂອງໃຄ. ໃນພະສຸດຕັນຕະປິດົກ ພະຜູ້ມີພະເຈົ້າຕັດປາລົບກັບນາຍບ້ານຄົນໜຶ່ງນະ ພະອົງບອກວ່າເໝືອນກັບການທີ່ບຸກຄົນເນີ້ຍເອົາຫີນກ້ອນໃຫຍ່ເນີ້ຍໄປໂຍນລົງໃນແມ່ນ້ຳ ເອົາຫີນກ້ອນໃຫຍ່ໆເລີຍນະ ເປັນຕັນເລີຍແຫຼະ ໂຍນລົງແມ່ນ້ຳ. ມີສະມະນະພາມບາງພວກເນີ້ຍ ໄປສວດມົນ ໄປອ້ອນວອນ ໄປຮ້ອງຂໍ ໄປປະທັກສິນແລ້ວ ກ່າວວ່າ ຂໍກ້ອນຫີນໃຫຍ່ຈົ່ງຟູຂຶ້ນມາບົນໜ້ານ້ຳ ຈົ່ງລອຍຂຶ້ນມາບົນໜ້ານ້ຳ ຈົ່ງຂຶ້ນມາບົນບົກເຖີດ. ຫີນກ້ອນນັ້ນກໍໄມ່ຂຶ້ນມາແມ້ສັນໃດ. ຄົນໃດກໍຕາມທຳຄວາມຊົ່ວດ້ວຍກາຍ ດ້ວຍວາຈາ ດ້ວຍໃຈເນີ້ຍ ຫຼັງຈາກແຕກກາຍທຳລາຍແລ້ວ ກໍຈະເຂົ້າເຖິງນະລົກ ສັນນັ້ນເໝືອນກັນ. ໄມ່ໄດ້ຢູ່ທີ່ການອ້ອນວອນຮ້ອງຂໍ ໄມ່ໄດ້ຢູ່ທີ່ການໄປສວດສາທະຍາຍອະໄລຂອງໃຄເລີຍ. ຢ່າງທີ່ເຮົາການທຳກັນທຸກວັນເນີ້ຍ ຄົນຕາຍແລ້ວກໍເອົາພະໄປສວດ ຄິດວ່າເຂົາຈະໄປສະຫວັນ ມັນເປັນໄປໄມ່ໄດ້ ມັນເປັນໄປໄມ່ໄດ້ເລີຍ. ເຂົາຈະໄປສະຫວັນກໍເພາະຄວາມດີຂອງຕົວເອງ ເຂົາຈະໄປນະລົກກໍເພາະຄວາມຊົ່ວຂອງຕົວເອງ. ຕົງກັນຂ້າມ ພະຜູ້ມີພະເຈົ້າກໍຕັດໄວ້ວ່າ ເໝືອນກັບບຸກຄົນເນີ້ຍເອົາໝໍ້ເນີຍໃສ ໝໍ້ນ້ຳມັນ ແລ້ວກໍໄປທຸບລົງໃນແມ່ນ້ຳ ນ້ຳມັນມັນກໍລອຍມາບົນໜ້ານ້ຳ ເນີຍໃສມັນກໍລອຍບົນໜ້ານ້ຳ. ມີສະມະນະພາມບາງພວກເນີ້ຍ ໄປສວດອ້ອນວອນຮ້ອງຂໍວ່າ ຂໍເນີຍໃສ ຂໍນ້ຳມັນຈົ່ງຈົມນ້ຳເຖີດ ຂໍເນີຍໃສ ຂໍນ້ຳມັນຈົ່ງຈົມນ້ຳເຖີດ. ເນີຍໃສ ແລະ ນ້ຳມັນນັ້ນກໍໄມ່ຈົມລົງໃນນ້ຳ. ຂໍ້ນັ້ນສັນໃດ ຄົນຜູ້ທຳຄວາມດີດ້ວຍກາຍ ວາຈາ ໃຈ ໄມ່ມີການຂ້າສັດ ລັກຊັບ ເປັນຕົ້ນ ເຖິງຄົນອື່ນຈະໄປສາບແຊ່ງເຂົາວ່າ ຂໍບຸກຄົນນີ້ຈົ່ງຕົກນະລົກ ຂໍບຸກຄົນນີ້ຈົ່ງເຂົ້າເຖິງອະບາຍ ທຸກຄະຕິ ວິນິບາດເຖີດ ເຂົາກໍໄມ່ໄປນະລົກເພາະຄຳສາບແຊ່ງຂອງໃຄ. ຂໍ້ນັ້ນເພາະເຫດໃດ? ເພາະກຸສົນຄຸນງາມຄວາມດີເຂົາຈະພາເຂົາໄປສະຫວັນ. ສະນັ້ນເຖິງຈະມີການສາບແຊ່ງກັນ ລູກໜີ້ຈະສາບແຊ່ງເຈົ້າໜີ້ ເຈົ້າໜີ້ຈະສາບແຊ່ງລູກໜີ້ ກໍໄມ່ເປັນເຫດໃຫ້ໃຄທີ່ເຮົາສາບແຊ່ງໃຫ້ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກໄດ້ ນອກຈາກຄວາມຊົ່ວໃນໃຈຂອງເຂົາເນາະ. ອັນນີ້ຕອບໃຫ້ແບບນີ້ນະ. ຈັນດີ ພົມມາໄຊ ສາທຸ ສາທຸ. ຟັງຢູ່ວຽງທອງ ສຽງຊັດເຈນດີຂະນ້ອຍ. ເມືອງວຽງທອງບໍ? ບໍລິຄຳໄຊເນາະ. ອະນຸໂມທະນາບຸນເດີ. ສຸກິຕາ ແກ້ວບຸດສີ ນ້ອມນະມັດສະການພະອາຈານຂະນ້ອຍ. ສາທຸ ສາທຸ. ເກສອນສັນ ສັງສິນໄຊ ນ້ອມກາບນະມັດສະການພະອາຈານ. ໂຍມມີຂໍ້ອັດຂໍ້ທຳ ຢາກຈະຖາມເຈົ້າຄ່ະ. ເມື່ອພະກຳລັງ ฉันภัตตาหารพร้อมพระอีกหลายรูป แล้วมีโยมผู้หญิงชวนพระพูดคุยระหว่างกำลังฉันภัตตาหาร สิ่งนั้นจะเป็นบาปไหมคะ? ບາບບຸນນະ ໄມ່ໄດ້ຢູ່ທີ່ການພູດ ມັນຢູ່ທີ່ເຈດຕະນາດີຫຼືໄມ່ດີ. ຫາກເຈດຕະນາຂອງຜູ້ຍິງໄມ່ດີ ຈະໄມ່ພູດກໍເປັນບາບ ຈະພູດກໍເປັນບາບ. ຖ້າເຈດຕະນາຂອງຄົນພູດດີ ເຖິງຍັງໄມ່ພູດກໍເປັນບຸນ ພູດອອກໄປກໍເປັນບຸນ ກໍຢູ່ທີ່ວ່າພູດເລື່ອງອະໄລນະ ຢູ່ທີ່ວ່າພູດເລື່ອງອະໄລ. ແຕ່ວ່າໃນຂະນະທີ່ພະທ່ານກຳລັງฉัນภัตตາຫານເນີ້ຍ ພວກເຮົາໄມ່ຄວນພາກັນໄປຊວນທ່ານຄຸຍນະ ເພາະວ່າພະເນີ້ຍຈະມີອາບັດຂໍ້ໜຶ່ງເນາະ ທີ່ພະອົງຕັດຫ້າມເອົາໄວ້ໃນເວລາฉัນເນີ້ຍ ໃນຂະນະທີ່ມີຄຳຂ້າວຢູ່ໃນປາກ ຫ້າມພູດອອກມາ ຈະໄມ່ພູດໃນຂະນະທີ່ມີຄຳຂ້າວຢູ່ໃນປາກ. ຖ້າຫາກທ່ານມີຄຳຂ້າວຢູ່ໃນປາກ ແລະ ທ່ານພູດກໍຈະເປັນອາບັດ. ຫຼື ມີອີກຫຼາຍຂໍ້ທີ່ພະພຸດທະເຈົ້າຕັດໄວ້ ເວລາฉัນຄວນສຳລວມໃນບາດນະ. ຖ້າຫາກໂຍມກໍມາຊວນທ່ານຄຸຍໄປ ທ່ານກໍຕ້ອງຫັນໄປມອງໂຍມ ທ່ານກໍຈະເປັນອາບັດທ່ານອີກໄດ້ນະ. ສະນັ້ນເນາະ ໂຍມກໍອະນຸເຄາະທ່ານ ມີທຸລະອະໄລກໍເອົາໄວ້ກ່ອນ ເອົາໄວ້ຕອນທ່ານฉัນເສັດກ່ອນນະ. ຖ້າຫາກວ່າມີທຸລະເລັ່ງດ່ວນຈິງໆ ກໍຂໍໂອກາດ ພະຄຸນເຈົ້າ ໂຍມຂໍໂອກາດສັກ 5 ນາທີ ສັກ 2-3 ນາທີກໍວ່າໄປ ແລ້ວກໍບອກແຈ້ງທ່ານ ແລ້ວກໍໃຫ້ທ່ານฉัນນະ. ອັນນີ້ບອກໃຫ້ຢ່າງນີ້ເນາະ. ນວນສີ ເບົ້າຫີນ ຟັງຈາກຝັ່ງໄທ ວັດພະທາດໜອງສາມໝື່ນຄ່ະ ຝົນຕົກ ຊັດດີຄ່ະ. ໂອ້ ຈະເລີນພອນ ທ່ານຍາດຕິທຳ ວັດພະທາດໜອງສາມໝື່ນ ອຳເພີພູຂຽວ ຈັງຫວັດໄຊຍະພູມເນາະ. ອະນຸໂມທະນາບຸນດ້ວຍນະ. ອັນນາ ບ້ານຄິ້ວສະຫຼວຍ ອັນນາ ນະມັດສະການພະອາຈານ ຂ້ານ້ອຍຂໍໂອກາດຖາມວ່າ ສິນແປດ ຂໍ້ທີ 7 ວ່າດ້ວຍເຄື່ອງກິ່ນຫອມ ແລະ ເຄື່ອງພັດທາ ໃນກໍລະນີອາບນ້ຳ ເຮົາໃຊ້ສະບູ, ຢາສະຫົວອື່ນໆ ມີກິ່ນຫອມ ຊິຜິດສິນບໍ່ຂ້ານ້ອຍ? ຄວາມຈິງແລ້ວເພິ່ນໄດ້ເວົ້າເລື່ອງຂອງການປະດັບຕົບແຕ່ງເນາະ ມັນດະນະວິພູສະນັດຖານາ ໃນຖານະຂອງການປະດັບ ແລະ ຕົບແຕ່ງ. ຖ້າຫາກວ່າໂຍມຫັ້ນນະ ຕ້ອງການໃຊ້ສະບູ, ຕ້ອງການໃຊ້ຢາສະຜົມ ເພື່ອປະໂຫຍດແກ່ການປະດັບຕົບແຕ່ງ ໃຫ້ມັນມີກິ່ນຫອມ ໃຫ້ອີ່ຫຍັງຕ່າງໆນີ້ນະ ມັນຈະເປັນເຫດໃຫ້ຜິດສິນຂໍ້ນີ້ໄດ້. ແຕ່ຖ້າຫາກໂຍມຄິດວ່າ ໂອ້ຍ ມັນໜຽວໂຕ, ມັນຄັນ, ມັນຄາຍ, ມັນເປັນຜື່ນ, ມັນສົ່ງກິ່ນເໝັນໃຫ້ຮ່າງກາຍນີ້ນະ ເພື່ອຊຳລະລ້າງກິ່ນເໝັນນີ້ອອກໄປ, ເພື່ອຊຳລະລ້າງເຫື່ອໄຄທີ່ມັນອອກໄປ, ອັນນີ້ກະຍັງບໍ່ມີໂທດ ເພາະບໍ່ມີການປະດັບຕົບແຕ່ງ. ແຕ່ຖ້າຫາກເປັນໄປໄດ້ ກະຄວນໃຊ້ສະບູ, ໃຊ້ຢາສະຜົມທີ່ມັນບໍ່ມີກິ່ນ ຄັນເປັນໄປໄດ້ເນາະ. ຄືພະສົງອົງຄະເຈົ້ານີ້ນະ ໃຊ້ສະບູທີ່ມີກິ່ນຫອມເປັນອາບັດໄດ້ເນາະ, ນອກຈາກວ່າໃສ່ໃຈໄດ້ແທ້ໆວ່າມັນຈະໄປຊຳລະສິ່ງສົກກະປົກໂສໂຄກໃນຮ່າງກາຍອອກໄປ, ເຮັດໃຫ້ຄວາມຄັນຄາຍ, ຄວາມໜຽວໂຕຫາຍໄປ, ແບບນັ້ນຈັ່ງຄ່ອຍຊິບໍ່ມີໂທດ, ບໍ່ຊັ້ນກໍຈະເປັນອາບັດ. ຍາດໂຍມຜູ້ຖືສິນແປດກໍເຊັ່ນດຽວກັນເນາະ. ຄັນຕັ້ງໃຈຈະປະດັບຕົບແຕ່ງ ກໍເບິ່ງໃຈເຮົານີ້ແຫຼະ, ເພາະສິນມັນຢູ່ທີ່ເຈດຕະນາຂອງເຮົາເດ້. ຄັນໃຈເຮົາຄິດຢາກຈະປະດັບຕົບແຕ່ງໃຫ້ມີກິ່ນຫອມ ໃຫ້ແນວນີ້ແນວນັ້ນ ມັນກໍຜິດ. ຫາກບໍ່ໄດ້ຄິດແບບນັ້ນກໍຍັງບໍ່ຜິດ. ບົວທອງ ສຸວັນນະກຸມານ ສາທຸ ຂໍອະນຸໂມທະນາບຸນນຳເດີອາຈານ, ແຊເປັນທຳມະທານແລ້ວເດີຂ້ານ້ອຍ. ສາທຸ ອະນຸໂມທະນາບຸນນຳ. ມະຍຸລີ ສາທຸ. ດຳດວນ ສຸຂະພູວົງ ກາບນະມັດສະການຂ້ານ້ອຍ ສາທຸ. ໂນລາ ຄຳຈຳປາ ແມ່ໂນລາ ຍາດຕິທຳໜອງບົກເນາະ ສາທຸນຳເດີ. ມະນີວອນ ໄຊຍະພອນ ນ້ອມກາບນະມັດສະການພະອາຈານ ສາທຸ. ໂຕພອດ ໄຊຍະເພັດ ນ້ອມກາບນະມັດສະການພະອາຈານ ຂໍອະນຸໂມທະນາບຸນນຳເດີຂ້ານ້ອຍ ສາທຸເດີ ໂຕພອດ ຍາດຕິທຳທາງສະຫວັນນະເຂດເນາະ. ຢ່າລືມເດີ ທ່ານໃດກໍຕາມເຂົ້າມາແລ້ວກະຊ່ອຍກັນແຊໄປເປັນທຳມະທານ ໃຫ້ຜູ້ອື່ນໄດ້ມີໂອກາດຮ່ວມສົນທະນາທຳນຳເຮົາ ໃຫ້ໄດ້ເຂົ້າໃຈທຳມະນຳເຮົາ. ຫາກວ່າຜູ້ໃດມີຄຳຖາມກໍຖາມເຂົ້າມາໄດ້ເນາະ. ນຸດດາວັນ ສາທຸ. ວັນນິດາ ແກ້ວມະນີພອນ ແດນນີ້ ນຸດ ນ້ອມນະມັດສະການພະອາຈານ ຂໍຍໍມືອະນຸໂມທະນາ ສາທຸເດີ. ອຸທະຍານ ສຸລິຍະວົງ ສາທຸ. ສຸພັດຕາ ສຸຂຸມາ ອະນຸໂມທະນາບຸນນຳເດີ. ແງ່ ສີວົງໄຊ ສາທຸ ນ້ອມນະມັດສະການພະອາຈານ. ມາເບິ່ງອີກຄຳຖາມໜຶ່ງ. ບຸນລ້ຳ ຖາມພະອາຈານແດ່ ການທຳສະມາທິຕ້ອງເຮັດແບບໃດ? ມີແຕ່ນັ່ງຢ່າງດຽວບໍ່? ນັ່ງດົນພັດຕະຄິວ ນອນກໍໄດ້ບໍ່ ຫຼືແບບໃດແດ່? ຄວາມຈິງແລ້ວການຈະເລີນສະມາທິນະ ອິລິຍາບົດທີ່ເໝາະສົມທີ່ສຸດກໍຄືອິລິຍາບົດນັ່ງ. ແຕ່ຖາມວ່ານອນໄດ້ບໍ່ ຢືນໄດ້ບໍ່ ກໍໄດ້ເດ້. ຕ່າງກັນແຕ່ວ່າຈະໃຫ້ມັນດີແທ້ກໍຄືອິລິຍາບົດນັ່ງເນາະ. ແຕ່ວ່າເຮົາຕ້ອງເຂົ້າໃຈສະມາທິຂອງເຮົານຳວ່າ ສະມາທິຂອງເຮົານະເປັນໝວດໃດ ເຮົາຈຶ່ງຈະກຳນົດຖືກເນາະ. ເປັນພຸດທານຸສະຕິບໍ, ທຳມານຸສະຕິບໍ, ສັງຄານຸສະຕິ, ສີລານຸສະຕິ, ຈາຄານຸສະຕິ ເປັນຕົ້ນບໍ, ເປັນອານາປານະສະຕິບໍ ຫຼືວ່າເປັນເມດຕາພາວະນາບໍ, ເປັນກະລຸນາບໍ, ເປັນມຸທິຕາບໍ ຫຼືວ່າເປັນກາຍະຄະຕາສະຕິບໍ? ເຮົາຕ້ອງເຂົ້າໃຈກ່ອນວ່າ ໄອ້ສະມາທິຂອງເຮົານີ້ ເຮົາມີຄວາມປະສົງຢາກຈະເລີນອີ່ຫຍັງ? ຄັນເຮົາມີຄວາມປະສົງຢາກຈະເລີນກຳມະຖານໝວດໃດໆ ຢູ່ໃນອິລິຍາບົດໃດກໍສາມາດຈະເລີນໄດ້, ແຕ່ອິລິຍາບົດທີ່ຈະເລີນສະມາທິໄດ້ດີທີ່ສຸດກໍຄືອິລິຍາບົດນັ່ງ. ນອນໄດ້ບໍ່? ໄດ້, ແຕ່ມັນຈະເປັນປັດໄຈໃຫ້ຫຼັບໄດ້ງ່າຍເນາະ. ນ້ຳ ພົມມະເສນາ ສາທຸເດີ. ກອງ ສາມັດໄຊ ສາທຸ. ອຶ່ງຫຼອງລາດ ສາທຸທີ່ອະນຸເຄາະຂ້ານ້ອຍ ຈະເລີນພອນ ອະນຸໂມທະນາເດີ. ມັນຢູ່ທີ່ໃຈ ກາບສາທຸ ອະນຸໂມທະນາບຸນນຳເດີ ອະນຸໂມທະນາບຸນນຳເຊັ່ນກັນເນາະ. ນາງຈັນທະຄີ ອາດສະໜາວົງ ສາທຸ. ທຽງສະຫວັນ ນ້ອມນະມັດສະການພະອາຈານ ຟັງຈາກທາງແຂວງສາລະວັນເດີ ສຽງຊັດເຈນດີ ສາທຸ. ຂໍໃຫ້ມີຄວາມສຸກກັນທຸກຜູ້ທຸກຄົນເດີທີ່ເຂົ້າມາແລ້ວ. ໄກ້ພອນ ກາບນະມັດສະການພະອາຈານ ຂໍໂອກາດຖາມ ເວລາພະສະແດງທຳ ເຫັນຄົນຟັງທຳໃສ່ໝວກ ແລ້ວພະຊິເປັນບາບບໍ່ຂ້ານ້ອຍ? ອັນນີ້ກໍສຳຄັນຢູ່ເດ້ເນາະ. ພະພຸດທະເຈົ້າຕັດເລື່ອງຂອງການບໍ່ເຄົາລົບທຳນະ. ພະຢູ່ບ່ອນຕ່ຳສະແດງທຳແກ່ຜູ້ຢູ່ບ່ອນສູງ, ສະແດງທຳແກ່ຄົນທີ່ໃສ່ເກີບ ໃສ່ໝວກ ອາດຕະມາວ່າໝວກແຕ່ໂພກຫົວນະ, ເອົາແນວໂພກຫົວ, ໃສ່ໝວກກໍເໝືອນກັບໂພກຫົວ. ສະແດງທຳແກ່ຄົນທີ່ບໍ່ເປັນໄຂ້ທີ່ເຂົາເອົາຜ້າປົກຫົວ, ສະແດງທຳແກ່ຄົນທີ່ບໍ່ເປັນໄຂ້ ທີ່ເຂົານັ່ງ, ເຮົາຢືນເຂົານັ່ງ, ເຮົານັ່ງເຂົານອນ, ສະແດງທຳແກ່ຄົນທີ່ບໍ່ເປັນໄຂ້ທີ່ໄປໃນຍານເປັນຕົ້ນ. ສະນັ້ນ ມີໂທດຢູ່ເດ້. ຫາກຍາດໂຍມໄປຟັງທຳແລະໃສ່ໝວກກໍຕາມ, ເອົາຜ້າປົກຫົວກໍຕາມ, ໂພກຫົວກໍຕາມ, ພະບໍ່ເອື້ອເຟື້ອສະແດງທຳແກ່ຄົນທີ່ບໍ່ເປັນໄຂ້ທີ່ເປັນແບບນັ້ນ, ພະຈະເປັນອາບັດທຸກກົດໄດ້ນະ ແລ້ວກໍເປັນໂທສະອ່ອນໆ ເປັນອະກຸສົນໄດ້ໃນເລື່ອງນີ້ເນາະ. ແຕ່ເຈດຕະນາສະແດງທຳ ຕອນເຈດຕະນາສະແດງທຳກໍເປັນກຸສົນ, ແຕ່ເຈດຕະນາລ່ວງລະເມີດສິກຂາບົດກໍເປັນອາບັດທຸກກົດ ເປັນອະກຸສົນ, ບໍ່ເຄົາລົບໃນທຳນັ້ນເອງ. ຜູ້ຟັງກໍຊື່ວ່າບໍ່ເຄົາລົບໃນທຳ, ຜູ້ເທດກໍຊື່ວ່າບໍ່ເຄົາລົບໃນທຳ. ເພາະສະນັ້ນ ຖ້າຫາກຍາດໂຍມໄປຟັງທຳ ຄວນອະນຸເຄາະທຳ, ເຄົາລົບທຳ ແລະກໍເຄົາລົບຜູ້ສະແດງທຳນຳ. ມີໝວກກໍຖອດໝວກ, ມີຄັນຮົ່ມກໍໃຫ້ປົດຄັນຮົ່ມ, ເອົາຜ້າປົກຫົວຢູ່ກໍເອົາອອກເນາະ, ນັ່ງຮັດເຂົ່າຢູ່ກໍເຊົາ, ບໍ່ນັ່ງຮັດເຂົ່າ, ຢ່າຢູ່ສູງກ່ອນເພື່ອນ. ຫາກເພິ່ນນັ່ງ ເຮົາຢ່ານອນຟັງ, ຄັນເພິ່ນຢືນ ເຮົາຢ່ານັ່ງຟັງ, ຈັ່ງຊີ້ເປັນຕົ້ນ. ມີເກີບກໍໃຫ້ຖອດເກີບນະ, ກໍອະນຸເຄາະເພິ່ນແບບນີ້ເດີ. ມີໄມ້ກໍໃຫ້ວາງໄມ້, ມີມີດພ້າລາວແຫຼມກໍໃຫ້ວາງມີດພ້າລາວແຫຼມ, ເພິ່ນຈະບໍ່ມີໂທດເນາະ. ດອກເຕີ ຄຳໄພ ຈິດຕະລາດ ນ້ອມກາບນະມັດສະການພະອາຈານ, ສາທຸເດີ. ນົງ ທະວີສານ ກາບສາທຸເຈົ້າຂ້າພະອາຈານ, ສາທຸ ສາທຸ. ແອ ສາຍພຸດທະ ກາບສາທຸພະອາຈານ, ອະນຸໂມທະນາບຸນນຳ. ແມ່ສາຍປານ ຂໍອະນຸຍາດຖາມພະອາຈານ, ຜິດສິນຂໍ້ 3 ແບບບໍ່ຕັ້ງໃຈ ບາບບໍ່ຂ້ານ້ອຍ? ໂອ້ຍ ສິນຂໍ້ 3 ຫາກຜິດສິນຂໍ້ 3 ແບບບໍ່ຕັ້ງໃຈ ບາບບໍ່? ຄວາມຈິງແລ້ວການຜິດສິນຂໍ້ 3 ນີ້ນະ ມັນຕ້ອງຕັ້ງໃຈແນ່ນອນ, ເພາະການຜິດສິນຂໍ້ 3 ຄືການເສບເມຖຸນທຳເນາະ, ມັນມີອົງປະກອບຂອງມັນ, ບໍ່ແມ່ນຄູ່ຄອງຂອງເຮົາ, ເປັນບຸກຄົນທີ່ບໍ່ຄວນລ່ວງລະເມີດ, ມີຈິດຄິດຈະເສບ, ສອດອະໄວຍະວະເພດໃຫ້ຖືກຕ້ອງກັນ, ເປັນການຜິດສິນຂໍ້ 3. ຕັ້ງໃຈຂະໜາດນັ້ນ ຈະບອກວ່າບໍ່ຕັ້ງໃຈໄດ້ຈັ່ງໃດ? ມີການຮ່ວມຫຼັບນອນນຳກັນ ມັນຊິບໍ່ຕັ້ງໃຈຈັ່ງໃດ? ມັນກໍຕັ້ງໃຈນັ້ນແຫຼະເນາະ. ເມື່ອມີການຕັ້ງໃຈ ມັນກະຜິດສິນ ມັນກະຜິດສິນ. ແບບໃດລະ? ຜິດສິນແບບບໍ່ໄດ້ຕັ້ງໃຈ. ບໍ່ຮູ້ວ່າເຂົາມີເມຍແລ້ວຊີ້ບໍ? ຄັນເປັນຜູ້ຊາຍກໍໄດ້ ແລະ ຄັນເປັນຜູ້ຍິງກໍໄດ້. ມັນບໍ່ໄດ້ກ່ຽວເລື່ອງນັ້ນນະ. ອາດຕະມາໄດ້ເວົ້າໄປແລ້ວວ່າ ສິນຂໍ້ 3 ນີ້ນະ ສຳລັບຜູ້ຊາຍນີ້ນະ ຈະເປັນຜູ້ຍິງໃດໆກໍຕາມ ເມຍເຂົານີ້ບໍ່ໄດ້ຢູ່ແລ້ວ. ເຖິງຈະເປັນລູກເຂົາ ຫຼານເຂົາກໍຕາມ, ມີພໍ່ແມ່ຫວງແຫນເປັນຕົ້ນກໍຕາມ, ຫາກຕົວເອງບໍ່ໄດ້ມີການສູ່ຂໍໃຫ້ຖືກຕ້ອງ, ເຖິງຜູ້ຍິງຈະຍິນຍອມມາຮ່ວມຫຼັບນອນກັບຕົວເອງ, ຜູ້ຊາຍກໍຜິດສິນຂໍ້ 3 ບໍ່ພົ້ນ. ຜິດສິນຂໍ້ກາເມແນ່ນອນ. ເຈົ້າຈະມີເມຍແລ້ວ ຫຼື ເຈົ້າຈະບໍ່ມີເມຍກໍຕາມ, ຫາກເຈົ້າໄປລ່ວງລະເມີດລູກເຂົາ ຫຼານເຂົາ ທີ່ພໍ່ແມ່ເຂົາຍັງຄຸ້ມຄອງຫວງແຫນຢູ່, ບໍ່ໄດ້ສູ່ຂໍມາ ຫຼື ລູກເມຍຄົນອື່ນ, ຜິດສິນຂໍ້ 3 ແນ່ນອນສຳລັບຜູ້ຊາຍ. ແຕ່ຜູ້ຍິງເດລະ? ຜູ້ຍິງນີ້ບໍ່ຜິດ. ເຖິງບຸກຄົນນັ້ນຈະມີເມຍແລ້ວກໍຕາມ, ຜູ້ຍິງນີ້ບໍ່ໄດ້ຜິດສິນເທື່ອ. ແຕ່ຜູ້ຍິງຈະຜິດສິນກໍຕໍ່ເມື່ອຕົວເອງມີຄູ່ໝັ້ນແລ້ວ, ຕົວເອງມີສາມີແລ້ວ, ຫາກຕົວເອງມີຄູ່ໝັ້ນແລ້ວ, ມີສາມີແລ້ວ, ຕົກລົງປົງໃຈວ່າຈະຮ່ວມເປັນສາມີພັນລະຍາກັນກັບຄົນອື່ນແລ້ວ, ຍັງໄປຮ່ວມຫຼັບນອນກັບຄົນອື່ນຈາກຄົນທີ່ຕົກລົງປົງໃຈກັນຢູ່. ອັນນີ້ຜູ້ຍິງນີ້ຈະເປັນການຜິດສິນຂໍ້ກາເມເນາະ, ຜິດສິນຂໍ້ກາເມຕົວນີ້ນະ. ແຄ່ຍ່າງກາຍກັນນີ້ມັນບໍ່ຄັນຜິດສິນເນາະ, ບໍ່ຄັນຜິດສິນ. ແຕ່ວ່າຄຳວ່ານອກໃຈນີ້ ມັນບໍ່ຈຳເປັນຕ້ອງຜິດສິນແມ່ນບໍ່? ນອກໃຈສາມີພັນລະຍາ, ໄປລົມກັບຜູ້ໃໝ່ທີ່ບໍ່ແມ່ນສາມີຂອງຕົວເອງ, ລົມເຊີງຊູ້ສາວ, ເລື່ອງມັກເລື່ອງຮັກ, ເຖິງຈະບໍ່ມີການໄປຮ່ວມຫຼັບນອນກັນເທື່ອ ກໍຊື່ວ່ານອກໃຈ, ຊື່ວ່ານອກໃຈ. ເຊິ່ງສິ່ງເຫຼົ່ານີ້ບໍ່ດີເລີຍ ຍາດໂຍມ, ເປັນສິ່ງທີ່ບໍ່ດີເນາະ ແລະ ເປັນເຫດໃຫ້ ເປັນປັດໄຈໃຫ້ມີການຜິດສິນຂໍ້ກາເມໃນອະນາຄົດໄດ້ນຳພ້ອມ. ເພັດສະໄໝ ເພັດມະນີ ນ້ອມກາບນະມັດສະການພະອາຈານ, ສຽງແຈ້ງດີ, ສາທຸເດີ. ແກ້ວ ແກ້ວ ນ້ອມນະມັດສະການພະອາຈານ, ຈະເລີນພອນແມ່ແກ້ວເນາະ. ຄຳແສງ ສາທຸ ສາທຸ. ນາງຄຳເມືອງ ພົມມະວົງ ສາທຸເດີ. ນາງຫຼຽນຄຳ ບານມະນີວົງ ສາທຸ. ຈັນສຸດາ ຈັນທາມີນາວົງ ສາທຸພະອາຈານ, ຂ້ານ້ອຍຂໍຖາມແດ່ ລູກເປັນຜູ້ເອົາເງິນໃຫ້ແມ່ໃຊ້ ເອົາເງິນໃຫ້ແມ່ໃຊ້ຈ່າຍແລ້ວ ແມ່ແບ່ງໄວ້ໄປທານຕາມອັດທະຍາໄສ. ຂ້ານ້ອຍຖາມວ່າ ລູກຂ້ານ້ອຍກະຈະມີສ່ວນຮັບບຸນນຳຂ້ານ້ອຍບໍ່? ຂ້ານ້ອຍກາບພະອາຈານອະທິບາຍໃຫ້ເຂົ້າໃຈແຈ່ມແຈ້ງແດ່. ຫາຍໃຈບໍ່ຄ່ອຍສະດວກ. ມາຕໍ່ເນາະ. ເພິ່ນຖາມວ່າ ຫາກລູກເອົາເງິນໃຫ້ແມ່ໄປໃຊ້ ແມ່ຈະໃຊ້ຈ່າຍອັນໃດກໍໄດ້ເນາະ. ຫາກແມ່ເອົາເງິນໄປເຮັດບຸນ ລູກຈະໄດ້ບຸນນຳບໍ່? ກໍຕອບວ່າ ເບິ່ງທີ່ເຈດຕະນາຂອງລູກ. ຫາກລູກເຈດຕະນາວ່າ ຂໍໃຫ້ແມ່ຈົ່ງນຳເງິນນີ້ໄປໃຫ້ທານເຖີດ ໄປເຮັດບຸນເຖີດ ລູກຈະໄດ້ບຸນນຳ. ຫາກລູກຄິດແຕ່ວ່າຈະໃຫ້ແມ່ໃຊ້ສອຍ ລູກກໍຈະໄດ້ບຸນຂໍ້ທີ່ເຮັດບຸນກັບແມ່ເນາະ. ຕອນທີ່ແມ່ເອົາເງິນນັ້ນໄປຊື້ວັດຖຸເຂົ້າຂອງມາເຮັດບຸນນັ້ນນະ ລູກກະຈະບໍ່ໄດ້ບຸນຂໍ້ນັ້ນນຳ. ເພາະເຫດໃດ? ເພາະບໍ່ໄດ້ມີຄວາມຕັ້ງໃຈແບບນັ້ນນະ. ຄັນມີຄວາມຕັ້ງໃຈໄວ້ແຕ່ແລກວ່າ ໃຫ້ແມ່ເອົາໄປໃຊ້ຈ່າຍເຮັດບຸນສຸນທອນທານເດີ ແມ່ເຮັດບຸນອັນໃດກະ ລູກຂໍອະນຸໂມທະນານຳເດີ ອັນນີ້ກະຈະມີສ່ວນເນາະ ກະມີສ່ວນຄັນໃສ່ໃຈເປັນນະ. ຍາຍແກ້ວກາບສາທຸເຈົ້າຄ່ະ. ແມ່ສົມພອນ ມີໄຂສຸກ ຂໍອະນຸໂມທະນາສາທຸນຳພະອາຈານຂ້ານ້ອຍ ສາທຸເດີ. ບີ ໄຊຍະເລີດ ແຊອອກໄປແລ້ວຂ້ານ້ອຍ ສາທຸ. ວຽງຄອນ DPS ນ້ອມກາບນະມັດສະການ ສາທຸ. ນ້ອງມິກກີ້ ສີທັນດອນ ນ້ອມກາບນະມັດສະການ ສາທຸພະອາຈານ. ສາທຸນຳຄືກັນເດີ. ອ້າຍແຫຼ້ບ້ານນາ ນ້ອມກາບສາທຸ ຈະເລີນພອນ. ຂວັນແກ້ວ ສາທຸ ສາທຸ. ທຸກຄົນທຸກທ່ານເລີຍເນາະ ທີ່ເຂົ້າມາແລ້ວ ຈະໄດ້ອ່ານຊື່ຫຼືບໍ່ໄດ້ອ່ານກໍຕາມເດີ. ມີຄຳຖາມອັນໃດກໍຄອມເມັນເຂົ້າມາຮ່ວມກັນສົນທະນາ. ຮ້ານອາຫານມ່ວນໃຈ ຮັບຈັດງານລ້ຽງ ຫ້າມຈັດງານທຸກປະເພດ ສາທຸ. ຂ້ານ້ອຍໂມທະນາບຸນນຳພະອາຈານເດີ ສາທຸ. ທອງສ່ວນ ກອງກິນ ແມ່ຕູ້ໂຕໂນ່ ສາທຸ ສາທຸ. ສີສະໝຸດ ແກ້ວອະລຸນໄຊ ສາທຸ. ຂ້ານ້ອຍນ້ອມນະມັດສະການພະອາຈານ ຂໍອະນຸໂມທະນາບຸນນຳເດີ ສາທຸ. ຮັດ ໄຊຍະສອນ ອະນຸໂມທະນາບຸນນຳພະອາຈານທີ່ອະນຸເຄາະສອນເດີ ຈະເລີນພອນໝົດສູ່ຄູ່ສູ່ຄົນເລີຍ. ແມ່ອອກມ້ວຍ ຍາດຕິທຳທາງວັດໃຫຍ່ໄຊຍະພູມພຸ້ນແຫຼະເນາະ. ນ້ອມກາບພະອາຈານ ຟັງທຳຢູ່ສະຫວັນ ສາທຸເດີ. ກອງປະເສີດ ແພງເສນ ນ້ອມນະມັດສະການພະອາຈານ ຂໍອະນຸໂມທະນາບຸນ ແຊເປັນທຳມະທານແລ້ວ ສາທຸ. ອະນຸໂມທະນາບຸນນຳພໍ່ອອກຕັ້ງເນາະ. ຈັນເພັງ ນາມມົນຕີ ກາບນະມັດສະການພະອາຈານ ຂ້ານ້ອຍຟັງອາຈານບັນຍາຍທຳ ຂ້ານ້ອຍນອນຟັງຊິບາບບໍ່ຂ້ານ້ອຍ? ເຈດຕະນາດີບໍ່? ຄັນເຈດຕະນາດີກໍບໍ່ບາບ ຄັນເຈດຕະນາບໍ່ດີລະບາບເນາະ. ໂດຍອາຈານພິຈາລະນາພັກຜ່ອນແດ່ເດີ. ສາທຸ ສາທຸ. ຄ້າຍໆເປັນອັນ ອີ່ຫຍັງເຂົາເອີ້ນອັນ ກົດໄຫຼຍ້ອນ ຄ້າຍໆແບບນັ້ນເນາະ ມັນຂຶ້ນມາຕັດຫົວໃຈຫັ້ນນະ ເຮັດໃຫ້ມັນຫາຍໃຈຍາກ ຫາຍໃຈຝືດ ຫາຍໃຈບໍ່ອີ່ມ ຫາຍໃຈບໍ່ເຕັມເນາະ. ຄັນເວົ້າຫຼາຍໆໄດ້ໜ້ອຍໜຶ່ງກະຈະຮູ້ສຶກເປັນແບບນີ້ ເປັນໂລກພູມແພ້ນຳ. ບີ ໄຊຍະເລີດ ກາບນະມັດສະການພະອາຈານ ຄອບຄົວຜົວເມຍ ແຕ່ເມຍພັດໄປມີຜູ້ຊາຍຢູ່ນອກບ້ານອີກຄົນ ແບບນີ້ຜົນກຳຂອງເຂົາເຈົ້າຕິດໂຕໄປບໍ່ ແບບນີ້ ສາທຸ ອະນຸເຄາະຂ້ານ້ອຍແດ່. ແບບໃດເນາະ? ຄອບຄົວຜົວເມຍ ແຕ່ເມຍໄປມີຜູ້ຊາຍຢູ່ນອກບ້ານອີກຄົນ. ເອົ້າ ຄັນແບບນັ້ນກະຜິດສິນຂໍ້ກາເມຫັ້ນແຫຼະເນາະ ຖ້າຫາກວ່າຜົວບໍ່ໄດ້ອະນຸຍາດ ຫາກຜົວບໍ່ໄດ້ອະນຸຍາດ ຜົວເຂົາກໍຊິບໍ່ອະນຸຍາດດອກໃຫ້ເມຍເຂົາໄປນອນນຳຜູ້ຊາຍອື່ນນະເນາະ. ກະເມຍໄປມີຜູ້ຊາຍອື່ນ ກະແນ່ນອນລະກະມີໂທດ ຜິດສິນຂໍ້ກາເມ. ຖາມວ່າຜິດສິນຂໍ້ກາເມມີໂທດບໍ່? ກໍຕ້ອງເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກນັ້ນແຫຼະ. ເກີດມາເປັນມະນຸດພົບຊາດໃດກະເປັນເຫດເປັນປັດໄຈໃຫ້ມີສັດຕູຫຼາຍນະ ໃຫ້ມີສັດຕູຫຼາຍ. ໂຕພອດ ໄຊຍະເພັດ ຂໍໃຫ້ອາຈານພັກຜ່ອນຫຼາຍໆແດ່ເດີຂ້ານ້ອຍ ຕິດຕາມພະອາຈານບໍ່ມີເວລາພັກຜ່ອນເລີຍ. ຈະເລີນພອນ ສາທຸ. ວັນແສງ ໄຊຍະກິດໂຕ ຂໍຂາບນະມັດສະການພະອາຈານ ຂ້ານ້ອຍຂໍຖາມແດ່ ຖ້າຕາຍຈາກໂລກມະນຸດໄປ ຂຶ້ນສະຫວັນໜ້າຕາຈະຄ້າຍຄືເກົ່າບໍ່ ແລະ ຈຳຊາດຂອງຕົນທີ່ເປັນມະນຸດໄດ້ບໍ່ ແລະ ເປັນຫຍັງມະນຸດຈຶ່ງຈຳຊາດຕົວເອງເກີດບໍ່ໄດ້? ຄວາມຈິງແລ້ວເນາະ ມັນກໍບໍ່ຄືເກົ່າດອກ ຫຼັງຈາກຕາຍໄປແລ້ວຫັ້ນນະ. ຈາກຕາຍໄປແລ້ວ ມັນໄປເກີດເປັນເທບພະບຸດ ເກີດເປັນເທບທິດາ ກໍຈະມີໜ້າຕາທີ່ສວຍງາມ ມີຜິວພັນຜຸດຜ່ອງໃສນະ. ມັນກໍຈະບໍ່ຄືເກົ່າ ແຕ່ຈະເປັນຄົນງາມ ມີຜິວພັນຜ່ອງໃສ ບໍ່ຄືເກົ່ານະ. ຖາມວ່າເປັນຫຍັງ ຂໍອະໄພ ເທວະດາຈະຈຳຊາດຕອນເປັນມະນຸດໄດ້ບໍ່? ກໍບອກວ່າຈຳໄດ້. ເກີດປຶບຮູ້ເລີຍວ່າຕົວເອງເຄີຍເປັນມະນຸດມາກ່ອນ ເຄີຍເຮັດບຸນຫຍັງນະ ຈື່ໄດ້. ແຕ່ວ່າເປັນຫຍັງມະນຸດຈຶ່ງຈື່ຊາດບໍ່ໄດ້? ເນື່ອງຈາກວ່າມະນຸດນີ້ນະຢູ່ໃນທ້ອງດົນ, ເທວະດານີ້ເກີດປຶບໃຫຍ່ເລີຍ. ເກີດປຶບໃຫຍ່ເລີຍ ເປັນໂອປະປາຕິກະບຸກຄົນຫັ້ນນະ. ເພາະມະນຸດນີ້ມາເກີດເປັນມະນຸດແລ້ວຢູ່ໃນທ້ອງດົນ, ຕອນເກີດມາໃໝ່ໆກໍຍັງພໍລະລຶກຊາດໄດ້ຢູ່ເດ້. ແຕ່ວ່າຫຼັງຈາກມາເຫັນຮູບ, ຟັງສຽງ, ດົມກິ່ນ, ຊິມລົດຊາດ, ຮູ້ທຳມາລົມຫຼາຍໆຂຶ້ນນີ້ນະ, ກໍເປັນເຫດໃຫ້ມີອາລົມຫຼາຍ, ກິເລດກໍເກີດຂຶ້ນຄອບງຳ. ເພາະນິວະລະທຳ ພວກກາມະສັນທະ, ພະຍາບາດ, ຖີນະມິດທະ, ອຸດທະຈັກກຸກຸດຈະ, ວິຈິກິດສານີ້ ຄອບງຳຈິດໃຈ, ກໍເລີຍເປັນເຫດໃຫ້ສະຕິສຳປະຊັນຍະນີ້ມັນອ່ອນກຳລັງ. ເມື່ອສະຕິສຳປະຊັນຍະອ່ອນກຳລັງ ກໍເປັນເຫດໃຫ້ລະລຶກຊາດຫົນຫຼັງບໍ່ໄດ້. ເປັນທຳມະດາເນາະ, ເປັນທຳມະດາ. ພູ ວະຣູມ ກາບພະອາຈານຄັບ ຈາກກຸງເທບຄັບ ສາທຸ. ພູຈອງນົນເພິ້ງ ທຳພະອາຈານຟັງແລ້ວເຂົ້າໃຈງ່າຍ, ທຳທີ່ຢູ່ຮອບຕົວສັງເກດໄດ້ ຂໍ້ຄິດໄດ້ໄວ ສາທຸຄັບພະອາຈານ ຈະເລີນພອນ ສາທຸ. ຄຳຜິວ ຍາດຕິທຳທາງສະຫວັນ ທາງຊຽງຂວາງເນາະ ແຊເປັນທຳມະທານແລ້ວເດີ ສາທຸ. ວະລະທຳໂມ ຜູ້ມີທຳອັນປະເສີດ ພະຂາດພັນສາຈະມີອາບັດແນວໃດຂະນ້ອຍ? ພະຂາດພັນສາກໍເປັນອາບັດທຸກກົດເນາະ ແລ້ວກໍບໍ່ໄດ້ອານິສົງຂອງພັນສາ ບໍ່ໄດ້ອານິສົງຂອງກະຖິນ ຈະບໍ່ໄດ້ອານິສົງຕົວນັ້ນໄປເນາະ. ມື້ນີ້ໜ້າຈະຂໍພັກຜ່ອນກ່ອນຍາດໂຍມ ເນື່ອງຈາກຮູ້ສຶກວ່າຫາຍໃຈຝືດແຮງເນາະ ຫາຍໃຈຝືດແຮງ ກໍຕ້ອງຂໍອະໄພນຳເດີ ຕອບຄຳຖາມອາດຈະຊັດເຈນແດ່ບໍ່ຊັດເຈນແດ່ມື້ນີ້ ຂໍຍຸຕິການກ່າວທຳມະເອົາລົງເທົ່ານີ້ກ່ອນເນາະ. ຄຳຖາມໃດທີ່ຕອບໄປແລ້ວຍັງບໍ່ຊັດເຈນກະ ຕ້ອງຂໍອະໄພນຳ ຖາມເຂົ້າມາໃໝ່. ຄຳຖາມໃດທີ່ບໍ່ເຫັນ ບໍ່ໄດ້ຕອບໃຫ້ ກະຂໍອະໄພນຳເຊັ່ນກັນເນາະ. ບ່ອນໃດ ຂໍອະໄພ ອາດຕະມາໄດ້ໃຊ້ຄຳເວົ້າຄຳຈາອັນໃດໄປໃນມື້ນີ້ ອາດຈະກະທົບກະທົ່ງຈິດໃຈທ່ານຜູ້ໃດຜູ້ໜຶ່ງ ກໍຂໍຂະມາລາໂທດນຳ. ບຸນໃດກຸສົນໃດທີ່ທ່ານທັງຫຼາຍໄດ້ເຮັດແລ້ວ ອາດຕະມາພາບກໍຂໍອະນຸໂມທະນາບຸນກຸສົນທັງຫຼາຍເຫຼົ່ານັ້ນນຳ. ອາດຕະມາເອງໄດ້ເຮັດບຸນກຸສົນອັນໃດ ກໍຂໍໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມໃນບຸນທັງຫຼາຍເຫຼົ່ານີ້. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນທັງຫຼາຍເຫຼົ່ານີ້. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ທຸກຄົນທຸກທ່ານຈົ່ງໄດ້ບັນລຸເຖິງມັກຜົນນິບພານ ໃນອະນາຄົດຕະການອັນໃກ້ນີ້ໂດຍທົ່ວກັນທຸກທ່ານທຸກຄົນເທີ້ນ.